ຜູ້ນຳໝູ່ບ້ານເພິ່ນກະຕື່ນມາມື້ເຊົ້າເນາະ ເພິ່ນໄດ້ຂ່າວ ເພິ່ນເລີຍກໍມາລ່ຳລຽນໃຫ້ພີ່ນ້ອງຊາວບ້ານຟັງ ພີ່ນ້ອງ. ເພິ່ນປະຊາສຳພັນ. ວັດບ້ານແຫຼະ. ນີ້ ຜູ້ນຳເພິ່ນກະໄດ້ຊັກຊວນກຳມະການວັດເນາະ ທີ່ເພິ່ນໄດ້ສ້າງສາລາການປະລຽນນີ້ແຫຼະພີ່ນ້ອງ. ເພິ່ນມາເຮັດຈິງທຳຈິງໄດ໋ ເງິນທຸກບາດທຸກສະຕາງ. ອາຈານຈຳເລີນ ເປັນທີ່ປຶກສາ. ເພິ່ນມາເຮັດຈິງທຳຈິງເດີ ເງິນທຸກບາດທຸກສະຕາງກະຂໍອຸປະໂມທະນາເນາະ ທີ່ໄດ້ເອົາມາເຮັດມາສ້າງເນາະ ຄະນະກຳມາທິການກະຖິນສາມັກຄີເນາະ ມາທາງກຸງເທບຊົນບຸລີ ກະຫວັງວ່າປີຕໍ່ໆໄປກະ ອັນນີ້ກະມັນເປັນລິມຫ້ວຍເນາະ ເພາະວ່າສ້າງສາລາແລ້ວ ແລ້ວກະຈະເຮັດກຳແພງທາງເທິງນີ້ນະໄດ້ແລ້ວ ກຳແພງກະຍັງທາງແຄມຫ້ວຍ ຍາມຝົນມາກະນ້ຳໄຫຼຫຼາກ ບາງຄັ້ງບາງປີກະຈະຂຶ້ນຖ້ວມຮອດວັດເດ້ພີ່ນ້ອງ. ເຮັດບ້ານການເມືອງເນາະພີ່ນ້ອງ ກະມາລ່ຳລຽນໃຫ້ພີ່ນ້ອງ. ພັດທະນາໝູ່ບ້ານເນາະຈ້າ.